ເຂົາບໍ່ໃຫ້ເດັດ ແຕ່ກໍກິນບົນຕົ້ນໄດ້. ຜູ້ສາວໄປກິນໝາກອິນທະຜາລຳ ຈະເປັນດຣາມາໃນສື່ສັງຄົມອອນລາຍເນາະ. ສະບາຍດີທ່ານຜູ້ເບິ່ງທັງຫຼາຍ, ຫຼາຍຄົນກໍຄືຊິເຫັນຄລິບພີ່ນ້ອງເນາະ ທີ່ວ່າມີຍິງສາວສອງຄົນແຫຼະ ຜູ້ໜຶ່ງຖ່າຍຄລິບ ຜູ້ໜຶ່ງຍ່າງເຂົ້າໄປກິນອິນທະຜາລຳຄາຕົ້ນເນາະ. ຄືເລື່ອງລາວທັງໝົດທັງມວນນີ້ເນາະ ເກີດຈາກແບບວ່າມີຄ້າຍໆກັບແບບວ່າ ຜູ້ຍິງສອງຄົນເຂົາໄປທ່ຽວສວນອິນທະຜາລຳຊີ້ນະພີ່ນ້ອງ. ທີນີ້ເຂົາໄປທ່ຽວປຶບ ແລ້ວມັນກໍຊິມີປ້າຍ ມີປ້າຍບັກໃຫຍ່ຂຽນວ່າຫ້າມເດັດ ບ່ອນຖ່າຍຮູບເນາະ. ແຕ່ທີນີ້ຄົນທີ່ຖ່າຍຄລິບບອກວ່າ ເຂົາບໍ່ໃຫ້ເດັດກໍກິນຄາຕົ້ນກໍໄດ້. ພໍເວົ້າປຶບ ແລ້ວຜູ້ຍິງຄົນນີ້ກໍເລີຍຍ່າງເຂົ້າໄປ ໝູ່ຫັ້ນແຫຼະ ໝູ່ກັນ ຊິເປັນໝູ່ກັນ ຍ່າງເຂົ້າໄປແລ້ວກໍກັດກິນຄາຕົ້ນ. ອັນນີ້ກໍຫົວກິກກັກ ກິກກັກ ກິກກັກ ຖ່າຍຄລິບນຳ ຖ່າຍຄລິບນີ້ແຫຼະພີ່ນ້ອງ ຖ່າຍມາແລ້ວຖ່າຍຄລິບນີ້ແລ້ວກໍ ຖ່າຍຄລິບປຶບແລ້ວກໍຫົວກິກກັກ ກິກກັກ ເຂົາບໍ່ໃຫ້ເດັດກິນຄາຕົ້ນກໍໄດ້ຊີ້ນະພີ່ນ້ອງ. ແລ້ວຜູ້ຍິງຄົນນັ້ນກໍເອົາປາກງັບກັບປະມານລູກໜຶ່ງດອກ. ແລ້ວທີນີ້ກໍມີສຽງຄົນບອກວ່າ ຕົ້ນນີ້ເຂົາບໍ່ໃຫ້ກິນໃດ໋ຊີ້ນະ. ບໍ່ ໄດ້ຍິນວ່າຜູ້ຍິງຄົນນັ້ນກໍອາດຊິແບບຕົກໃຈນິດໜຶ່ງ ແລ້ວກໍບອກບໍ່ ແລ້ວກໍຍ່າງອອກມາ ແລ້ວກໍປະມານວ່າຄ້າຍໆກັບບໍ່ຮູ້ວ່ານາ ບໍ່ແນ່ໃຈວ່າລາວໄຫວ້ ຫຼືວ່າຂໍໂທດ ຫຼືຫຍັງບໍ່ຈັກເນາະ. ແຕ່ວ່າເຫັນແບບປະມານຄ້າຍໆກັບໄຫວ້ຂໍໂທດອີ່ຫຍັງຈັ່ງຊີ້ນະ. ແຕ່ກໍ ພໍຄລິບນີ້ລົງໄປໃນໂຊຊຽວ ກໍຖືກສັງຄົມດຣາມາໜັກໜ່ວງເນາະ. ດຣາມາໜັກໜ່ວງ ບາງຄົນກໍເວົ້າເຖິງການສຶກສາ ເວົ້າຈົນດ່າລີລໍເນາະ. ປາດໂທ້ ກະເດກະໂດ ກະໂພກໝູ່ໝາກແຕງເນາະ. ກະວ່ານາເຂົ້າໃຈວ່າອິນທະຜາລຳອັນນັ້ນນະ ເຂົາອາດຊິໄວ້ເປັນແລນມາກຂອງສວນເຂົາຫັ້ນນະ ອາດຊິວ່າເຫັນເປັນພວງມັນງາມມັນໃຫຍ່ ແລ້ວກະອາດຊິມີປ້າຍຕິດໄວ້ເພື່ອໃຫ້ຄົນເຂົ້າມາສວນເຂົາແລ້ວມາຖ່າຍຮູບ ວ່ານາຄິດຊັ້ນເນາະ. ບໍ່ນາກໍເຊື່ອວ່າບ່ອນຊື້ ບ່ອນທີ່ເຂົາເອົາໄວ້ຂາຍໄວ້ຫຍັງອາດຊິມີຕ່າງຫາກແຫຼະ. ແຕ່ພຽງແຕ່ວ່າບໍ່ນາເຊື່ອວ່າສອງຄົນອາດຊິເປັນຄວາມຄຶກຄະນອງ ໃຊ້ຄຳວ່າຄຶກຄະນອງຊະເນາະ. ແລ້ວກໍເຮັດລົງໄປເນາະ ໂດຍທີ່ແບບວ່າ ຜູ້ໜຶ່ງກໍຍຸແຍ່ ຜູ້ໜຶ່ງກໍເຮັດລົງໄປໂດຍທີ່ແບບໝູ່ວ່າຢາກໄດ້ຄອນເທັນ ຖ່າຍຄລິບເປັນຄອນເທັນປະມານວ່າ ບໍ່ເດັດ ກິນຄາຕົ້ນກໍໄດ້ຫຍັງຊີ້ນະ. ຄ້າຍໆກັບແບບວ່າເຂົາເຮັດຄອນເທັນແບບແຕ່ກີ້ຫັ້ນນະ ແບບກິນໝາກມ່ວງ ເອີຍ ບໍ່ໃຫ້ເດັດ ບໍ່ໃຫ້ເກັບ ບໍ່ໃຫ້ລັກ ກໍກິນຄາຕົ້ນຫຍັງຊີ້ນະ. ອາດຊິເຮັດຄອນເທັນແບບນັ້ນນະ ພີ່ນ້ອງເຂົ້າໃຈບໍ່? ແຕ່ວ່າເຮັດຜິດທີ່ຜິດທາງເນາະ ສຸດທ້າຍແລ້ວກໍຖືກດຣາມາລົງເນາະ ແບບເນາະ. ກໍຕາມນັ້ນເນາະ ເຈົ້າຄິດເຫັນຈັ່ງໃດກັບເລື່ອງລາວນີ້ເນາະ? ສຳລັບບໍ່ນາແລ້ວ ບໍ່ນາຄິດວ່າມັນກໍບໍ່ໄດ້ແມ່ນເລື່ອງທີ່ແບບວ່າ ແບບໃຫຍ່ໂຕມະໂຫລານດອກເນາະ ພຽງແຕ່ວ່າມັນອາດຊິເປັນແບບວ່າເຮັດບໍ່ຖືກບໍ່ຄວນ ສັງຄົມກໍເລີຍຕຳໜິເນາະ.